କହ ଶ୍ରୀକ୍ଷେତ୍ରେ ସତ୍ୟରେ ନୃସିଂହ ଅବତାରେ ଯେ, ନୃସିଂହ ଅବତାରେ। ଆଚ୍ଛା ରେ ମିନୁ ରେ। ପ୍ରହ୍ଲାଦକୁ ଉଦ୍ଧାରି ହିରଣ୍ୟ ବିଦାରେ ଯେ। ହଁ, ହଁ, ହଁ। ଶ୍ରୀ ସତ୍ୟରେ ହରି। ଶ୍ରୀ ସତ୍ୟରେ। ହଁ। ଭକ୍ତବାଞ୍ଛା ପୂର୍ଣ୍ଣ କରିବାରେ ଯେ। ଭକ୍ତବାଞ୍ଛା ପୂର୍ଣ୍ଣ କରିବାରେ ଯେ। ଶ୍ରୀ ସତ୍ୟରେ ହରି, ଶ୍ରୀ ସତ୍ୟରେ। ଏ ସଖା, ଶ୍ରୀ ଗଲେ କୃ ଆଇଲା। ଓହୋ, ଶ୍ରୀ କୃ। ହଁ, କୃ। ଆହା, କୃ ଅକ୍ଷର କୃପାମୟୀ ପ୍ରେତ ଯାରେ ଜାଣେ ଯେ। ପ୍ରେତ ଯାରେ ଜାଣେ, ହଉ। କାଁ ହେଲା? ମତେ ନି ଅଟକାବ ସଖା। ମୋର୍ ଗୁରୁ ବାୟା ଦେବ। ରଙ୍ଗୀନ ଢୁଲିଆ, ହଁ। ଇବା ଇନେ ରହୁଥିଲେ ତମର ଗୁରୁ। ଏ, ଆମର ଗତିଆ ଘର ନଥିଲେ। ହଁ, ସେ ବାଇନା। ମୁଇଁ ବି ନାଚିଥିଲି। ବାଇନା କାଁ ବଲବା? କାଁ ବଲବା? ଜୁଏ ଫୁକ୍ ଫୁକ୍, ଜୁଏ ଫୁକ୍ ଫୁକ୍, ଜୁଏ ଫୁକ୍। ନାଇଁ, ନାଇଁ, ମୁଇଁ ହନି କରେ ସଖା। ଜୁଏ ଫୁକ୍ ଫୁକ୍, ଜୁଏ କେନ୍ ଟାଇମରେ ବାଦ୍ୟ ଟେ ବହରାଲା? ଆମର ସେ ପୁରା ଭେ ବୋଲେ ବୁଝ। ହଁ, ଲୁହରା ଭେ ବୋଲେ। ହଁ, ସେମାନେ ଟିଭିରେ ସାଲ ମାରି ମାରି। ଓ, ସାଲ ମାରି ମାରି ଲୁହାକେ ଗରମ କରି କରି ପିଟୁଥିଲେ। ଏବେ କେନ୍ ମେସିନ୍ ଭର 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 କିଙ୍ଗରେ ଦେଇଛନ୍। ସାଲ ମାରା ଚୁଟି ହଉ। ମତେ ବି ହେଟା ପକେଇଦେବ। ହଁ, ଠିକ୍, ଠିକ୍, ଭଲ ମାରିବ ନା। ଏନ୍ତା କେ? ହଏ। ଆହା, କୃପାମୟୀ ପ୍ରେତ ଯାରେ ଜାଣ, ପ୍ରେତ ଯାରେ ଜାଣ। ସୀତା ହରି ନେବାରୁ ମାଇଲି ରାବଣ ଯେ। ପ୍ରେତ ଯାରେ ହରି, ପ୍ରେତ ଯାରେ। ଜନମିଲି ଦଶରଥ ଘରେ ଯେ। ତମେ ହେଲେ ହେଲା। ବସିକିରି ଦଶରଥ ମାନେ ଜନ୍ମ ହେଇଛି ବୋଲଛେ। ବସିକିରି ହେଲେ ବୋଲେ ବାଇନା। ଆହା, ଜନମିଲି ତ, କାଣା? ଓ! ହେଁ? ମନେ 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 କେହି ରଖି। ବୋଇଲେ? ବାଇନା ଚେଞ୍ଜ ହେଇଗଲା। କାଁ ବୋଲବା? ଟିନା ଟିଣି ଘମ୍ କଲେ କଲେ ଲମ୍, ଟିନା ଟିଣି ଘମ୍ କଲେ କଲେ ଲମ୍ ବୋଲବା। ବୋଇଲେ ଟିନା ଟିଣି ଘମ୍ ଆର୍ କଲେ କଲେ ଲମ୍ ବୋଇଲେ ନି ହୁଏ। ଗଜିନ ଢୁଲିଆ ବଜୁଥିଲା ଠିକ୍ ହେ। ହଁ। ଇଟା, ଓହୋ, ସାଲ ମାରି ମାରି ଲୁହାଟା ଗରମ ହେଇଗଲା। ଗରମ ହେଇଗଲା। ବୋଇଲେ ଲୁହାକେ ଲୁହା ଯେନ୍ତା ପିଟି ନେଲେ। ଲୁହା ଲମି ଯାସି। ବୋଇଲେ ଟିକେ ଲମି ଆସ। ଲୁହା ଲମି। ଏନ୍ତା କେ ବୋଲସନ। ହଁ, ହଁ, ହଉ। ଆହା, ଜନମିଲି ଦଶରଥ ଘରେ ଯେ। ପ୍ରେତ ଯାରେ ହରି, ପ୍ରେତ ଯାରେ। ଶ୍ରୀକୃଷ୍ଣ। ଆସିଗଲା ସ୍ନ। ଆହା, ସ୍ନ ସ୍ୱର୍ଣ୍ଣମୁଖୀ ରାଧା ପାଇଁ ଜାଣ ଯେ। ରାଧା ପାଇଁ ଜାଣ। ତାପରେ ରଙ୍ଗାବତାରେ ହୋଇଲି ଜନମ ଯେ। ତାପରେ ରେ ହରି, ତାପରେ। ଜନମିଲି ବସୁଦେବ ଘରେ ଯେ। ଜନମିଲି ବସୁଦେବ ଘରେ ଯେ। ତାପରେ ରେ ହରି, ତାପରେ। ଏ ସଖା, ଏତେବେଲା ଶ୍ରୀକୃଷ୍ଣ ତିନି ଅକ୍ଷର ଗଲା। ଆଗକେ ଯିମା। ଆହା, ଏକ ଦିବସରେ ନନ୍ଦନନ୍ଦନ ନୀଳପୁର ପଳଙ୍କରେ ଶୟନ। ହୋଏ, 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 ହୋଏ। ଓହୋ, ଗୋପ ନାରୀ ସଙ୍ଗେ ରମିବା ପାଇଁ। ବୁଢ଼ା ବୁଢ଼ୀ ସଙ୍ଗେ ରମିବା ପାଇଁ। ଏ ଦୁଃଖୀ ବୁଢ଼ା ବୁଢ଼ୀ।